ཡ་ཇུ་ལེ། དེ་ནས་ལ་དྭགས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་དེ་ནས་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། དེ་རིང་ང་དང་སློབ་ཚན་པོ་འགོ་ཚུགས་ཞུ་ཡིན། ལྷར་བཅས་སྟོན་པ་སངས་རྒྱས་ཀུན་གྱི་དངོས། 84000 དམ་ཆོས་འབྱུང་བའི་གནས། འཕགས་ཚོགས་ཀུན་གྱི་དབུས་ན་ལྷང་ངེ་བ། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། སོང་པ་སང་ན་དེ་ནས་དེ་རིང་གའོ་དེ་ནས་ང་དང་གཞུང་ལུགས་སྣ་ཚོགས་ལས་བཏུས་པའི་བསླབ་བྱ་དེ་ནས་སྡེ་ཚན་47པའོ་ཞུ་ཅེས་ཡིན། སོང་པ་སང་ན་དེ་ནས་སྡེ་ཚན་47པའི་ནང་དེ་ནས་ང་དང་ལེགས་བཤད་ཆུ་ཡི་བསྟན་བཅོས་ནང་ང་དང་ཤོ་ལོ་ཀ་གསུམ་ཟེག་ཕིངས་ཏེ་ལྟོས་དང་རགས་ཏེ། འོ་ད་དེ་ནས་ག་ཁེ་ཏེ་ནང་འོ་ད་ང་དང་དེ་ནས་དག་ས་ང་དང་སྐྱིད་སྡུག་ག་ལེ་མདོར་བསྡུ་ན་བདེ་སྡུག་ག་ཟུག་ཞིག་བྱུང་ན་ཡང་འོ་དོ་སྔོན་གྱི་ང་དང་གི་དེ་ནས་ལས་འོ་དགེ་བ་དང་མི་དགེ་འབྲས་བུ་ཡིན་ནོག་ཟེར་མཁན་བོ་དཔེ་དང་བཅས་ཏེ་གསུང་ཡིན་ཅིག་དང་ཡོངས་ཏེ་ནོག། དེ་ན་ཙོགས་ལ་ང་དང་དགེ་བ་ཆུང་ངུན་ཅིག་གི་ནང་བསགས་དགོས་ཤེས། མི་དགེ་བ་ཆུང་ངུན་ཅིག་གི་ནང་སྤང་དགོས་ཤེས། འོ་ད་དགེ་བ་ཆུང་ངུན་ཅིག་གི་ནང་བསགས་མ་ཡིན། མི་དགེ་བ་ཆུང་ངུན་ཅིག་གི་ནང་སྤང་མ་ཡིན་ན། དེ་ཀུན་ཧ་ལེ་ག་ཁེ་ཏེ་ན་དེ་ནས་དགེ་བ་ཆུང་ངུན་ཆུང་ངུན་བཅོས་ཏེ་མ་བསགས་ན་དགེ་བ་དག་ས་རང་ང་དང་འདུག་སྐྱིད་ལ་དགེ་བ་ཆེན་མོ་ཞིག་ཞག་ཞིག་ག་བསགས་བཏང་ཉན་ཅེས་ཡོང་བ་མེད་པ་སང་ན་འོ་དེ་ཀུན་ནང་རགས་ཏེ་ད་དེ་རིང་ང་དང་དེ་ནས་སྡེ་ཚན་47པའི་ནང་དོན་དག་ག་འོ་ད་ལས་རྒྱུ་འབྲས་སི་སྐོར་ལ་ང་དང་གསུང་ཡིན་ཅིག་དང་ཡོངས་ཏེ་ནོག་ཧ་ལེ། སོང་པ་སང་ན་འོ་ད་ང་དང་ག་དགེ་བའི་ལས་དང་མི་དགེ་བའི་ལས་སི་རྣམ་གཞག་པོ་འོ་ཟུག་ཞིག་ཡོང་ཡོད་པ་སང་ན་ད་དེ་རིང་ཡི་ཀ་ན་ང་དང་སློབ་ཚན་པའི་ནང་ཅི་གསུངས་སེ་འདུག་ཟེར་ན། སྣོད་བཅུད་བདེ་སྡུག་སྣང་བ་ཀུན། འཁྲུལ་མེད་སྔོན་བསགས་ལས་ལ་བྱུང་ཟེར་དོན་དག་པོ་ནོག་ད། ཆུ་བུར་གང་ཡང་འགྲོ་བ་བཞིར། སྣང་ཚུལ་ཐ་དད་འབྱུང་བར་གསུངས་གསུངས་སེ་འདུག་ག་ལེ། ད་སྣོད་བཅུད་ཟེར་མཁན་པོ་ཅིག་སྣོད་ཀྱི་འཇིག་རྟེན་ཟེར་མཁན་པོ་ཅིག་དཔེར་ན་ང་དང་མདང་དེ་རིང་ཟེར་ན་ང་དང་འཛམ་བུ་གླིང་གི་སའི་གོ་ལ་བོ་ཁེ་ཏེ་ན་ང་དང་སྣོད་ཀྱི་འཇིག་རྟེན་ཞུ་ནོག། བཅུད་ཟེར་མཁན་པོ་ཅིག་དེ་ནང་གནས་པའི་འགྲོ་བ་སེམས་ཅན་མི་དང་དུད་འགྲོ་དང་སེམས་ཅན་ག་ཟུག་རིགས་ག་ཟུག་ཞིག་ཡོད་ན་འོ་དེ་ཚང་མ་ལ་ཅི་ཞུ་ནོག། བཅུད་ཀྱི་སེམས་ཅན་ཞུ་ནོག། སོང་པ་སང་ན་འདི་འཇིག་རྟེན་འདི་དང་འཇིག་རྟེན་འདི་ནང་ཡོད་མཁན་ནི་འགྲོ་བ་སེམས་ཅན་ཚང་མ་འོ་ད་བདེ་བ་འབྱུང་ཡོད་ན་ཡང་འདྲ། སྡུག་བསྔལ་འབྱུང་ཡོད་ན་ཡང་འདྲ། འོ་དེ་དག་བདེ་སྡུག་གི་སྣང་བ་ཚང་མ་འོ་དེ་ནི་ཅི་ལ་བརྟེན་ཏེ་བྱུང་སྟེ་ནོག་ཟེར་ན་སྔོན་བསགས་པའི་ལས་ལ་བརྟེན་ན་བྱུང་སྟེ་ནོག། ལས་རྒྱུ་འབྲས་ལ་འཁྲུལ་བ་མེད་ཀྱག། ལས་རྒྱུ་འབྲས་ལ་བསླུ་བ་མེད་ཀྱག་གསུངས་ཏེ་ནོག། དོན་དག་ག་འོ་ད་འཇིག་རྟེན་འདི་ན་དག་ས་ང་དང་བཟང་ངན་ག་ཟུག་ཞིག་བྱུང་ཡོད་ན་དཔེར་ན་ང་དང་ཡུལ་ཁ་ཅིག་གི་ནང་མ་བདེ་བ་དང་སྐྱིད་པོ། ཡུལ་ཁ་ཅིག་གི་ནང་དམག་འཁྲུག། ཡུལ་ཁ་ཅིག་གི་ནང་མུ་གེ། ཡུལ་ཁ་ཅིག་གི་ནང་བཀྲ་མ་ཤིས་པ་དང་རྒུད་ཆག་མང་པོ་ཡོང་ཅེས། ཡུལ་ཁ་ཅིག་གི་ནང་ཡུལ་མི་ཚང་མ་བདེ་ཞིང་སྐྱིད་ཅིང་རྒྱགས་སེ་ཅིག་འདུག་ཅེས་པོ་ཅི་ནོག་ཟེར་ན་འོ་དེ་ལས་ཀྱི་རྣམ་སྨིན་གྱི་འབྲས་བུ་ང་དང་སྨིན་ཏེ་ཡོང་མཁན་ཀྱག། ག་དགེ་བའི་ལས་བསགས་མཁན་ནི་མི་ཀུན་ཡུལ་གོ་མ་ན་སྐྱེ་ཙ་ན་ཁོ་རང་ཡུལ་དམག་འཁྲུག་མུ་གེ་ནད་ཡམས་མེད་སའི་ཡུལ་ལ་སྐྱེ་ཅེས། དེར་སྐྱེ་བར་མ་ཟད་འོ་དེ་ནང་འོ་རང་ཉིད་ལ་ཟ་རྒྱུ་འཐུང་རྒྱུ་འདུག་རྒྱུ་ཚང་མ་འོ་མཐུན་རྐྱེན་ཧ་ཅང་འཛོམས་པོ་ཡོང་ཅེས། ག་མི་རིགས་ཅིག་འོ་ང་དང་འགྲོ་བ་དུད་འགྲོ་ཡིན་ནའང་འདྲ། ང་དང་མི་ཡིན་ནའང་འདྲ། སེམས་ཅན་སུ་དང་སུ་ཞིག་ཡིན་ནའང་འདྲ། འོ་དེ་ནས་དེ་རིགས་ཅིག་འོ་དེ་ནས་གོ་མ་སྐྱེ་ཙ་ན་དམག་འཁྲུག་ཡོད་སའི་ཡུལ་ལ་སྐྱེ་ཅེས། མུ་གེ་ཡོད་སའི་ཡུལ་ལ་སྐྱེ་ཅེས། ནད་ཡམས་མང་པོ་ཡོང་སའི་ཡུལ་ལ་སྐྱེ་ཅེས། འོ་ད་འོ་ཟུག་གི་ད་དེ་སྐྱེས་པ་མ་ཟད་དེ་ནང་གཅིག་ནང་གཅིག་གི་བསད་ཅེས་གཅིག་ནང་གཅིག་གི་གཏུབ་ཅེས་སི་འཇིགས་པ་དང་དངངས་སྐྲག་དང་སྡུག་བསྔལ་དང་། ཡང་རིགས་གཅིག་ག་འདི་ཟུག་དམག་འཁྲུག་མུ་གེ་མེད་ན་ཡང་འོ་ཟ་རྒྱུ་འཐུང་རྒྱུ་མེད་པའི་དཀའ་ངལ། གོན་རྒྱུ་འདུག་རྒྱུ་མེད་པའི་དཀའ་ངལ་འོ་ཟུག་ཞིག་ཡོང་བ་པ་སང་ན་འོ་ད་དེ་དག་ཚང་མ་དོན་དག་ག་སྣོད་དང་བཅུད་གང་དེ་ཚང་མས་ཧ་ལེ། འོ་ད་ང་དང་འཇིག་རྟེན་གྱི་ཁམས་འདི་ནང་འོ་ད་དཔེར་ན་ས་ཆ་རིགས་ཤིག་ག་ང་དང་ས་ཡོམ། ས་འགུལ་ཡོང་ཅེས། ཆུ་ལོག་ཡོང་ཅེས། འོ་མེ་འཇིགས་པ། རླུང་གི་འཇིགས་པ། ད་མི་འདྲ་མི་འདྲ་དང་དེ་རིང་ང་དང་འོ་ད་ང་དང་སྤྱི་ཚོགས་སི་ནང་ང་དང་ད་འཕྲུལ་འཁོར་ལ་བརྟེན་ཏེ་འཛམ་བུ་གླིང་ཡོངས་རྫོགས་ཀྱི་གནས་ཚུལ་ང་དང་མཐོང་ཉན་ཅེས་ཟེར་དོ་ནོག། ད་དེ་འཛམ་བུ་གླིང་ཡོངས་རྫོགས་ཀྱི་གནས་ཚུལ་ཀུན་ང་དང་ལྟས་ཏེ་ཁྱོང་བ་པོ་ཅིག་ཡུལ་ཁ་ཅིག་གི་ནང་ཀ་ཟུག་རེད་འདུག་ཀ་ཟུག་རེད་འདུག། ད་དེ་ཚང་མ་ཁེ་ཏེ་ན་སྒྲུང་སོགས་བཅོས་བཏང་མཁན་ཅིག་ཅང་མེན་ཀྱག། བདེན་པའི་རང་དེ་ཡུལ་ཀུན་ནི་ནང་དམག་འཁྲུག་ནད་ཡམས་མུ་གེ་འོ་འབྱུང་བ་ས་དང་མེ་དང་ཆུ་དང་རླུང་གི་འཇིགས་པ་ལ་སོགས་པ་ཁ་ཡོད་ལག་ཡོད་ང་དང་མིག་གི་མདུན་ལ་མཐོང་ཅིག་ཡིན་ནོག། ད་དེ་མཐོང་སྟེ་ཡིན་མཐོང་ཅེས་པོའང་ང་དང་མཐོང་ཅིག་ཡིན་ནོག། ད་སངས་རྒྱས་དང་ སྔར་གྱི་ང་ཏང་ནང་པ་སངས་རྒྱས་པའི་དགེ་ནི་བླ་མ་སྐྱེས་བུ་དམ་པ་བསམ་གྱིས་མི་ཁྱབ་པ་འོ་ནི་དེ་རིང་ང་སང་ལོ་བརྒྱ་ཕྲག་མང་པོའི་སྔ་རོལ་ལ་དེ་ཚང་མ་དེ་ཟུག་ཞིག་ཡོང་ང་ནོག་ཟེར་ཏེ་གསུངས་ཚར་ཏེ་འདུག་ག་ལེ། དཔེར་ན་ང་ཏང་དག་ས་འདི་ཀ་འདི་ཤོ་ལོ་ཀ་ནོག། སྣོད་བཅུད་བདེ་སྡུག་སྣང་བ་ཀུན། འཁྲུལ་མེད་སྔོན་བསགས་ལས་ལ་འབྱུང་གསུངས་ཏེ་འདུག་ག། འོ་སོང་པ་སང་ན་དེ་ཚང་མ་ལས་འབྲས་རྒྱུ་འབྲས་མི་བསླུ་བ་ཡིན་པའི་རྒྱུ་མཚན་གྱིས་འོ་ད་ཏག་ཏག་ཁོ་རང་རང་རང་ག་ཟུག་ཞིག་འབྲས་བུ་ཞིག་སྨིན་དགོས་ཤ་ཡོད་ན་དོ་ཚེ་རི་ཀ་བདེ་མོ་བཅོས་ཏེ་ད་རང་སྨིན་དེ་ན་རང་སྨིན་ཏེ་ཡོང་ང་ནོག། ག་ལས་བཟང་པོ་བསགས་མཁན་ཅིག་ག་སྐྱིད་པོ་དང་བདེ་བ་སྨིན་ཏེ་ཡོང་ང་ནོག། ལས་ངན་པ་བསགས་མཁན་ཅིག་ག་སྡུག་བསྔལ་དང་འོ་དེ་ནས་ག་ཁེ་ཏེ་ན་འོ་བཀྲ་མ་ཤིས་པ་ཁོ་རེ་རེ་ནང་རེ་རེ་ཁོ་རང་ཚིར་ཀ་ནང་བཞིན་ཅིག་ང་ཏང་ཁྲིག་རིགས་ཏེ་བོར་མཁན་ངོ་ཙོགས་ལ་སྨིན་ཏེ་ཡོང་ང་ནོག། དེ་ཚང་མ་ལ་བསླུ་བ་མེད་ཀྱག། འཁྲུལ་བ་མེད་ཀྱག། སྔོན་བསགས་པའི་ལས་ལ་བརྟེན་ན་འབྱུང་སྟེ་ནོག་གསུངས་ཏེ་ནོག། དཔེར་ན་གསུངས་ཏེ་ནོག། ཆུ་བུར་གང་ཡང་འགྲོ་བ་བཞིར། སྣང་ཚུལ་མཐའ་དག་འབྱུང་བར་གསུངས། དཔེར་ན་ང་ཏང་ས་ལེ་ཆུ་ཀོ་རེ་གང་ཕོར་པ་ཟེར་ན་ང་ཏང་ཀོ་རེ་ཟེར་ནོག། ཆུ་ཀོ་རེ་གང་ཡིན་ན་དམྱལ་བ་པའི་སེམས་ཅན་ཅིག། ང་ཏང་མིའི་འཇིག་རྟེན་ལ་གནས་པའི་མི་ཞིག་གིས། འོ་ད་དེ་ན་ཙོགས་ལ་དེ་ནས་ལྷ་རྣམས་ཀྱིས་ཆུ་ཀོ་རེ་གང་ང་འོ་ལྷ་དང་མི་དང་ཡི་དྭགས་གསུམ་གྱིས་དུས་ཚོད་གཅིག་ག་དེ་ན་ཀོ་རེ་གང་གི་ཆུ་བ་ལྟ་ཙ་ན་ཁོང་སོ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 ་མཐོང་འདུག་ཨ་ལེ། འོ་ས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 ོ་ག་ཟུག་གི་མཐོང་ཡོད་ཀྱག་ཟེར་ན་དཔེར་ན་ལྷ་གུན་ལ་འོ་དེ་ང་ཏང་ལྟ་ན་ཆུ་ཞིག་མིན་ནི་མཐོང་ང་མེད་ཀྱག། ད་ལྷ་གུན་ལ་དེ་ན་ཆུ་ཁྱེར་ཏེ་ན་བདུད་རྩི། དཔེར་ན་དེ་ནས་ག་རོ་བརྒྱ་དང་ལྡན་པའི་དེ་ནས་ལྷ་ཡི་བདུད་རྩི་དཔེ་ཧ་ཅང་ཞིམ་པོ་མངར་མོ་དཔེ་ལྡན་པའི་དེ་ནས་ང་ཏང་བསམ་གྱིས་མི་ཁྱབ་པ་ཞིག་མཐོང་ཡོད་ཀྱག། ད་མིས་ལྟ་ཙ་ན་དུས་རྒྱུན་ན་ང་ཏང་ཆུ་ཞིག་མ་གཏོགས་མཐོང་ང་མེད་ཀྱག། ད་དེ་ན་ཆུ་ཀོ་རེ་གང་པོ་ཡི་དྭགས་ལྟ་ཙ་ན་འོ་དེ་ནས་ག་རྣག་ཀོ་རེ་གང་ཡང་མེད་ན་ཁྲག་ཀོ་རེ་གང་ཙོགས་ཤིག་མཐོང་ཡོད་ཀྱག། ད་འོ་ན་དེ་ཆུ་ཀོ་རེ་གང་པོའི་ནང་ཁྲག་ཀོ་རེ་གང་། འོ་བདུད་རྩི་ཀོ་རེ་གང་། འོ་དེ་ནས་ག་ཆུ་ཀོ་རེ་གང་གསུམ། ད་དེ་ན་ཡོད་དེ་ནོག་ག་ཟེར་ན། ཁོ་རེ་དག་ས་ང་ཏང་ལྟ་ཙ་ན་དེ་ན་ཆུ་ཀོ་རེ་གང་མིན་ནི་མེད་ཀྱག། ད་ཡིན་ན་ཡང་སོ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 འི་ལས་ཀྱི་དབང་གིས་ལྷ་བསོད་ནམས་དཔག་ཏུ་མེད་པ་བསགས་ཏེ་ཡོད་པ་སང་ན་དེ་ཆུ་བ་སང་ཚ་ལྷག་པའི་ལྷ་ཡི་བདུད་རྩི་མཐོང་ཡོད་ཀྱག། ང་ཏང་མི་ཡ་བསོད་ནམས་དེ་ཙམ་ཞིག་རང་མ་གཏོགས་མེད་པ་སང་ན་ཨེ་ནི་ལྷ་ནང་བཞིན་ཅིག་མེད་པ་སང་ན་ཨེ་ནི་ཆུ་ཁོ་རང་རང་བཞིན་ང་ཏང་སྤྱི་བཏང་གི་ང་ཏང་དུས་རྒྱུན་ན་ཆུ་ཁོ་རང་ཅིག་མ་གཏོགས་མཐོང་ང་མེད་ཀྱག། ད་དེ་དམྱལ་བ་པ་གུན་ལ་ལས་ངན་པ་དང་ཨི་ཟུག་བསགས་ཏེ་ཡོད་པ་སང་ན་དེ་ན་ཆུ་ཀོ་རེ་གང་པོ་རྣག་ཁྲག་ཏུ་མཐོང་ཡོད་ཀྱག་ད་ཁོ། ད་འོ་ན་ཁོ་བ་དེ་ནི་དམྱལ་བ་པ་རྣག་ཁྲག་ཅིག་མི་ཞིག་གིས་བཅོས་ཏེ་ཡིན་ནོག་ག་ཟེར་ན་དེའོ་མེན་ཀྱག། དམྱལ་བ་པ་ལ་ཁོ་རང་ལས་ཀྱི་དབང་གིས་དེ་ན་ཆུ་ཀོ་རེ་གང་པོ་རྣག་ཁྲག་ཏུ་ཁོ་བ་མཐོང་ཡོད་ཀྱག། ཁོ་རང་ལས་ཀྱི་དབང་གིས་ཁོ་བ་མཐོང་སྟེ་ཁོ་འཐུང་ངན་པོ་ཅིག་ག་རྣག་ཁྲག་འཐུང་མཁན་དེ་ན་རྣག་ཁྲག་རོ་ཞིག་མ་གཏོགས་ཁོ་བ་མྱང་ཅེས་མེད་ཀྱག། མིས་འཐུང་ཙ་ན་ཆུ་ཞིག་གི་རོ་ཞིག་མ་གཏོགས་མྱང་ཅེས་ཆུ་ཡི་བྲོ་ཞིག་མ་གཏོགས་མྱང་ཅེས་མེད་ཀྱག། ལྷ་ཡིས་འཐུང་ཙ་ན་བདུད་རྩི་བྲོ་བ་མྱང་ཉན་མེད་ཀྱག། ད་དེ་ཅིའི་བྱས་ཏེ་སོང་སྟེ་ནོག་ཟེར་ན་རང་རང་གི་ལས་ཀྱི་བྱས་ཏེ་འོ་ཟུག་འགྱུར་ར་ནོག། འོ་ཟུག་སྨིན་ཏེ་ཡོང་ང་ནོག་གསུངས་ཏེ་ནོག་ད། འོ་སོང་པ་སང་ན་སྣང་ཚུལ་མཐའ་དག་འབྱུང་བར་གསུངས་གསུངས་ཏེ་འདུག་ཨ། ད་དེ་ན་ཤོ་ལོ་ཀ་གཉིས་པའི་ནང་དགེ་དང་མི་དགེ་ཆུང་ངུ་ན། བསགས་པའི་ཤེས་རྒྱུད་གང་གྱུར་ཏེ། ཆར་གྱི་ཐིགས་པ་བསགས་པས་ཀྱང་། མཐའ་ཀླས་ཆུ་ཡི་དཀྱིལ་འཁོར་ཆགས། འོ་ད་དགེ་བ་ཆུང་ངུ་ཅིག་ཡིན་ན་བསགས་བསགས་བསགས་བཏང་ན་འོ་དེ་ནས་སངས་རྒྱས་བཅོམ་ལྡན་འདས་སང་འོ་ལོ་སྟོང་ཕྲག་མང་པོའི་སྔ་རོལ་ན་ཁོང་ངི་སང་འོ་དེ་ནས་གཞན་ལ་ཟས་ཁམ་གཅིག་དང་སྐོམ་ཧུབ་གཅིག་ལ་སོགས་པ་སྦྱིན་པ་བཏང་སྟེ་དགེ་བ་བསགས་ཏེ་དེ་དགེ་བ་འཕེལ་ཏེ་འཕེལ་ཏེ་འཕེལ་ཏེ་མཐར་ཐུག་ཨེ་ནི་ཁོང་སེམས་ཅན་ཐམས་ཅད་ཀྱི་དོན་མཛད་ཉན་མཁན་ནི་སངས་རྒྱས་སི་གོ་འཕང་པོ་ག་ན་འགྱུར་ཀྱག་ཟེར་ན་གོ་མ་ན་དགེ་བ་ཆུང་ངུ་ཅིག་ཡིན་ན་བསགས་ཏེ་ཡོངས་ཏེ་འོ་དགེ་བ་ཆེན་མོ་འགྱུར་བ་ལ་བརྟེན་ན་མཐར་ཐུག་སངས་རྒྱས་ཀྱི་གོ་འཕང་ཐོབ་ཉན་ཅེས་ཡོད་དེ་ནོག་གསུངས་ཏེ་ནོག། དེ་ན་ཙོགས་ལ་སྡིག་པ་མི་དགེ་བ་བསགས་ཏེ་དམྱལ་བ་ཡི་དྭགས་དུད་འགྲོའི་ནང་ང་ལོ་སྟོང་ཕྲག་ཚུགས་པ་གནས་དགོས་མཁན་ནི་ག་འགྲོ་བ་སེམས་ཅན་ངོ་ན་མི་དགེ་བའི་ལས་གོ་མ་ཆུང་ངུན་ཆུང་ངུན་ཆུང་ངུན་རེ་ན་བསགས་ཏེ་ཨེ་ནི་ཆེ་རུ་ཆེ་རུ་ཆེ་རུ་ཆེན་ཅིག་མང་ང་མང་ང་མང་ང་ཆེན་ཅིག་ནམ་ཞིག་ན་དམྱལ་བ་ཡི་དྭགས་དུད་འགྲོའི་གནས་སུ་ལོ་སྟོང་ཕྲག་ཁྲི་ཕྲག་འབུམ་ཕྲག་ཚུགས་པ་གནས་ཤེས་སི་ལས་པོ་ཡང་འོ་ཟུག་གི་བསགས་ཏེ་ཡོང་ང་ནོག་གསུངས་ཏེ་ནོག། སོང་པ་སང་ན་དགེ་བ་དང་མི་དགེ་བ་ཆུང་ངུ་ན་བསགས་པས་ཤེས་རྒྱུད་གང་བར་འགྱུར། འོ་དེ་ཆུང་ངུ་ན་ཆུང་ངུ་ན་བསགས་པ་ལ་བརྟེན་ན་ནམ་ཞིག་ན་འོ་ང་ཏང་ཤེས་རྒྱུད་དམ་ང་ཏང་དེ་ནས་རྣམ་པར་ཤེས་པའི་ཀ་འོ་དེ་བག་ཆགས་བཟང་པོ་ཡིན་ན་བཟང་པོ་མང་པོ་བསགས་ཅེས། ངན་པ་ཡིན་ན་ངན་པ་མང་པོ་བསགས་ཏེ་ཨེ་ནི་བཟང་པོ་ལ་བཟང་པོའི་འབྲས་བུ་དང་ངན་པ་ལ་ངན་པའི་འབྲས་བུ་སྨིན་ཏེ་ཡོང་ང་ནོག་གསུངས་ཏེ་ནོག། ད་དེ་དཔེ་ཡ་མ་བདེ་མོ་བོར་ར་མཛད་དེ་འདུག་བ་ལེ། ཆར་གྱི་ཐིགས་པ་བསགས་པས་ཀྱང་། མཐའ་ལས་ཆུ་ཡི་དཀྱིལ་འཁོར་ཆགས། དཔེར་ན་ཟེར་དང་ང་ཏང་འཛམ་བུ་གླིང་འདི་ནང་ས་ཀྱད་དང་སང་ཆུ་མང་ཤོས་ད་ང་ཏང་འཛམ་བུ་གླིང་ཡིན་ན་ཚང་མ་སང་མང་ཤོས་པོ་ཅི་ཡོད་ཀྱག་ཟེར་ན་ཆུ་ཡོད་ཀྱག་ལེ། འཛམ་བུ་གླིང་ཁོ་རང་པོ་ཁེ་ཏེ་ན་ཆུ་ཡི་བང་མཛོད་ཅིག་ཡིན་ནོག་ལེ། དེ་ཆུ་ཚང་མ་ཨི་ཙམ་རྒྱ་མཚོ་ཆེན་མོ་ག་ཟུག་གི་ཡོངས་ཀྱག་ཟེར་ན་པོ་ཅིག་གོ་མ་དེ་རྒྱ་མཚོའང་ཆུ་ཐིགས་པ་རེ་རེ་ནང་རེ་རེ་བསགས་ཏེ་བསགས་ཏེ་བསགས་ཏེ་མཐའི་རྒྱ་མཚོ་ཆེན་མོ་གྱུར་ཏེ་ནོག་ལེ། དེ་ཚང་མ་ཞག་ཞིག་ག་ཁོ་རང་མཐའི་རྒྱ་མཚོ་ཆེན་མོ་ཅང་གྲུབ་སྟེ་མ་ཡོངས་ཀྱག། ཆུ་ཐིགས་པ་རེ་རེ་ནང་རེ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 ་བསགས་ཏེ་མཐའི་རྒྱ་མཚོ་ཆེན་མོ་གྱུར་འདུག་ག་མོལ་ཏེ་ནོག། ཆར་གྱི་ཐིགས་པ་བསགས་པས་ཀྱང་། མཐའ་ལས་ཆུ་ཡི་དཀྱིལ་འཁོར་ཆགས། མཐའ་ཡས་པའམ་མཐའ་ལ་ལྷས་པའི་དེ་ནི་ཆུ་ཡི་དཀྱིལ་འཁོར་ད་ང་ཏང་ཆུའི་དཀྱིལ་འཁོར་ཆགས་ཏེ་ནོག་གསུངས་ཏེ་ནོག་ད། སོང་པ་སང་ན་ད་ཆུའི་དཀྱིལ་འཁོར་རི་སྟེང་དུ་དེ་ནི་ང་ཏང་འཇིག་རྟེན་ད་མང་པོ་ཞིག་ཆགས་ཏེ་ཡོང་བ་སང་ན་ད་དོན་དག་ག་ང་ཏང་དགེ་བ་ཆུང་ངུན་ཅིག་ཡིན་ནའང་བསགས་དགོས་ཏེ་ནོག། མི་དགེ་བ་ཆུང་ངུན་ཅིག་ཡིན་ན་ཡང་སྤང་དགོས་ཏེ་ནོག་མ་གཏོགས་ཏེ་ཆུང་ངུན་པོ་ཆུང་ངུན་བསམ་བྱ་མེད་ཀྱག། ཆུང་ངུན་མང་པོ་བསགས་ཏེ་ཆེན་མོ་འགྱུར་ར་ནོག་གསུངས་ཏེ་ནོག། ད་ཆུང་ངུན་མང་པོ་བསགས་ཏེ་ཆེན་མོ་འགྱུར་རེད་ན། ད་དགེ་བའི་ཕྱོགས་རང་ཉིད་ལ་བདེ་སྐྱིད་དོན་དུ་གཉེར་རེད་ན་བདེ་སྐྱིད་དགོས་ཟེར་ན་དགེ་བ་ཆུང་ངུན་ཡན་ཆད་ན་བསགས་ཏེ་ཨེ་ནི་ནམ་ཞིག་ན་དེ་ནི་དགའ་བ་དང་བདེ་བ་དཔག་ཏུ་མེད་པ་འབྱུང་ཅེས་ཚར་རྒྱུ་མེད་པ་འབྱུང་ཅེས་སི་བདེ་སྐྱིད་པོའང་དགེ་བ་ཆུང་ངུན་ན་བསགས་ཏེ་འབྱུང་ང་ནོག་མ་གཏོགས་ཞག་ཞིག་ན་ལོ་གཅིག་ཡིན་ན་དུས་ཚོད་གཅིག་ཡིན་ན་དགེ་བ་ཚང་མ་ང་ཏང་ཕྱོགས་ཤིག་ག་བསགས་ཉན་ཅེས་ཤིག་ཅང་མེད་ཀྱག། དེ་ན་ཙོགས་ལ་མི་དགེ་བ་ཡིན་ན་ཡང་ཕྱོགས་ཤིག་ག་ཞག་མ་གཅིག་ག་བསགས་བཏང་ཅེས་ཤིག་ཅང་མེད་ཀྱག། ད་ང་ཏང་བསམ་བློ་ངན་པ་གཞན་ལ་གནོད་པ་དང་འཚེ་བ་ཆུང་ངུན་རེ་ཆུང་ངུན་རེ་ཅོ་ཨིན་ཅོ་ཨིན་བན་ཅིག་ཨེ་ནི་ང་ཏང་དམྱལ་བའི་ནང་སྐྱེ་ཅེས་སི་ལས་པོའང་དེ་ནས་ཀ་ན་ཆུང་ངུན་པོ་བྱས་ཏེ་ཆེན་མོ་གྱུར་ཏེ་ཨེ་ནི་དེ་ཀ་ན་བསགས་ཏེ་ཡོང་ང་ནོག། ཡི་དྭགས་ནང་སྐྱེ་ཅེས་སི་ལས་པོའང་ཆུང་ངུན་ན་ཕར་ལ་བསགས་ཏེ་ཨེ་ནི་ཆེན་མོ་གྱུར་ཏེ་ནོག་གསུངས་ཏེ་ནོག། ད་དེ་དཔེ་ཡ་མ་བདེ་མོ་འདུག་ག་ལེ། ང་ཏང་ཆར་གྱི་ཐིགས་པ་བསགས་པས་ཀྱང་། མཐའ་ལས་ཆུ་ཡི་དཀྱིལ་འཁོར་ཆགས་གསུངས་ཏེ་འདུག་ག་ལེ། སོང་པ་སང་ན་ད་དེ་ཀུན་ད་ང་ཏང་ཧ་གོ་དགོས་ཤེས་པོ་མ་ཁག་ཅན་ཡིན་ཀྱག། དེ་མེད་ན་ང་ཏང་བར་བར་ལ་ང་ད་དགེ་བ་ཤུགས་ཆེན་མོ་ཅོ་མཁན་ཡིན་དྲག་པོ་ཅོ་མཁན་ཡིན་བསམ་སྟེ་ཨེ་ནི་ད་གཞན་ལ་ཁ་ངན་ཚིག་ངན་བཀོལ་ཅེས་ན་དེ་ནས་གཞན་ལ་ད་གནོད་པ་དང་འཚེ་བ་ཆུང་ངུན་རེ་ཅོ་ཅང་ལྟོ་བ་མེད་ནོག་པ་བསམ་སྟེ་མི་དགེ་བ་ཆུང་ངུན་རེ་བསགས་བཏང་ན་དེ་ཙམ་ཞིག་ཅང་ལྟོ་བ་མེད་ནོག་པ་བསམ་སྟེ་སྣང་མེད་བཏང་སྟེ་བསགས་ཡིན་ཆ་ན་པོ་ཅིག་བན་ཅིག་ག་གོམས་ཏེ་གོམས་ཏེ་གོམས་ཏེ་ཨེ་ནི་མང་པོ་འཕེལ་ཡིན་འཕེལ་ཡིན་སོང་སྟེ་ཨེ་ནི་ང་ཏང་དཔེར་ན་ང་ཏང་རྐུན་མ་རྐུ་མཁན་ནི་མི་ནི་གོ་མ་རང་ཁོ་རྐུན་མ་ཆེན་མོ་རྐུ་བ་མེད་ཀྱག། གོ་མ་རང་ཁོའི་ཅ་ལག་དངོས་པོ་ཆུང་ངུན་རེ་རྐུས་ཏེ་དེ་ངན་པའམ་གོམས་གཤིས་ངན་པའམ་དེ་ནི་ལང་ཤོར་ངན་པ་ཆེ་རུ་ཆེ་རུ་སོང་སྟེ་ཨེ་ནི་ཞག་ཞིག་ན་ཞག་ཞིག་ཁོ་རྐུན་མ་ཆེན་མོ་གྱུར་རེད་ཀྱག། མི་གསོད་ཁྲག་སྦྱོར་ཅོ་མཁན་ནི་མི་བཙོག་པོ་འོ་ན་གོ་མ་རང་ན་ཁོའི་མི་སད་ད་མེད་ཀྱག། གོ་མ་རང་ན་ཁོ་དུས་ཨ་སང་ཡང་ཅིག་རེ་བུ་ཙིག་རེ་ཅི་དོང་རེ་སད་དེ་ཅིག་འོ་ཟོ་བན་ཅིག་ག་སད་ཅེས་ད་མ་ན་འཇིགས་མཁན་མེད་མཁན་སོང་སྟེ་ཨེ་ནི་མི་སད་ན་ཡང་འཇིགས་མཁན་མེད་མཁན་གྱུར་ཅེས་པོ་དེ་ཀ་ནས་ཡོད། ད་དེ་ན་ཙོགས་ལ་ང་ཏང་ཅི་དང་ཅི་ཞིག་ཡིན་ན་ཡང་རྫུན་བཏང་མཁན་ཅིག་ཡིན་ན་གོ་མ་རང་རྫུན་ཆེན་མོ་བཏང་མེད་ཀྱག། གོ་མ་ན་ཁོ་རྫུན་ཆུང་ངུན་ཆུང་ངུན་རེ་བཏང་བན་ཅིག་ག་རྫུན་ཆེན་མོ་བཏང་མཁན་གྱུར་རེད་ཀྱག། ད་དེ་ན་ཙོགས་ལ་མདང་དེ་རིང་དུས་ཚོད་ལ་ཞུ་ན་ང་ཏང་དེ་ན་ནོ་ནོ་ནོ་མོ་མང་པོ་ཞིག་ཁེ་ཏེ་ན་ད་ང་ཏང་ཌྲག་ཟེར་ར་ཙོགས་ཐ་མག་ཟེར་ར་ཙོགས་ཆང་ཟེར་ར་ཙོགས་གོ་མ་རང་ཆང་འཐུང་མཁན་ནི་ག་ཨ་ཞང་ར་རོས་ངུ་ནང་ཁེ་ཏེ་ན་གོ་མ་ན་ཁོང་སང་ཆང་མང་པོ་ཨི་ཟུག་ར་རོ་རོས་འཐུང་བ་མེད་ཀྱག། གོ་མ་ན་གི་ལས་གཅིག་རེ་གཉིས་རེ་ཉུང་ངུན་རེ་འཐུང་ཡིན་ཅིག་ཡང་མཛའ་བོ་ངོ་ཤེས་ཟེར་ཅང་ལྟོ་བ་མ་ནོག་པ་ཟེར་འོ་ཟོ་ཅིག་པ་བན་ཅིག་ཁོའང་དེ་ནི་དེ་ནང་ལང་ཤོར་བོ་ངན་པའི་ཕྱོགས་ལ་ཆ་ཅེས་པོ་མ་ལྷ་མོ་ནོག་ལེ། དེ་ངན་པའི་ཕྱོགས་ལ་སོང་སྟེ་ཨེ་ནི་མི་འདྲ་ཅེས་དེ་ནི་ག་ད་མི་བཙོག་པོ་གྱུར་ཅེས་རྐུན་མ་གྱུར་ཅེས་ཇག་པ་གྱུར་ཅེས་འོ་ཟོ་ཀུན་དེ་ན་ཡོང་བ་ཀྱག། སོང་པ་སང་ན་ད་ང་ཏང་རང་ཡིན་སང་རང་ཡི་ཕྲུ་གུ་ནོ་ནོ་ནོ་མོ་ཚ་བོ་ཚ་མོ་ཀུན་ལ་གོམས་གཤིས་ངན་པ་ཡིན་ན་ཆུང་ངུན་ན་སྤང་དགོས་ཤེས། གོམས་གཤིས་བཟང་པོ་ཡིན་ན་ཆུང་ངུན་ན་བསྟེན་བཅུག་སྟེ་དེ་ཁོ་ཨ་དེ་ནི་ག་ལྷབ་ཅེས། སོང་པ་སང་ན་དགེ་དང་མི་དགེ་ཆུང་ངུ་ན་བསགས་པས་ཤེས་རྒྱུད་གང་གྱུར་ཏེ། ཆར་གྱི་ཐིགས་པ་བསགས་པས་ཀྱང་། མཐའ་ལས་ཆུ་ཡི་དཀྱིལ་འཁོར་ཆགས་གསུངས་ཏེ་འདུག་ལེ། ད་དེ་ན་ཙོགས་ལ་ཨེ་ནི་ཤོ་ལོ་ཀ་གསུམ་པའི་ནང་ང་ཏང་ཅི་གསུངས་ཏེ་ནོག་ཞུ་ན། གནས་སྐབས་དགེ་བ་ལྟར་སྣང་ཡང་། བསྔོ་དང་འདུན་པས་བསླད་པ་མང་། ད་ང་ཏང་དགེ་བ་དང་མི་དགེ་བ། ད་ང་ཏང་ཅི་ཞིག་ཡིན་ན་ཡང་ཧ་ལེ་དོན་དག་ང་ཏང་དགེ་བ་བསགས་ལ་གོ་མ་རང་ང་ཏང་ཀུན་སློང་བོའམ་ཡང་མེད་ན་འདུན་པ་རྒྱལ་ལ་དགོས་ས་ནོག། བར་དུ་དངོས་གཞི་རྒྱལ་ལ་དགོས་ས་ནོག། ཐ་མའི་ཀ་བསྔོ་བ་བཟང་པོ་ཞིག་དགོས་ས་ནོག། མདོར་ན་ང་ཏང་ཧ་ལེ་ད་ག་ཁེ་ཏེ་ན་སྔོན་འགྲོ་དངོས་གཞི་མཇུག་གསུམ་ཚང་བའི་དགེ་བ་ཞིག་བསགས་དགོས་ཏེ་ནོག་གསུངས་ཏེ་ནོག། གལ་ཏེ་དེ་མ་བསགས་ན་འདུན་པ་ང་ཏང་ཀུན་སློང་བོ་བཙོག་པོའི་ཁུར་ཏེ་ཡོད་ན་ང་ཏང་གནས་སྐབས་ཅིག་ང་ཏང་སྐོར་ར་ད་ཆད་འགྲོ། དགེ་བ་བསགས་འགྲོ་ད་དེ་དགེ་བའི་ནང་འགྱུར་ཡིན་ན་མི་འགྱུར་ཟེར་མཁན་པོ་ཐེ་ཚོམ་ཟིན་ནོག་གསུངས་ཏེ་ནོག། ཅི་ཡ་ཟེར་ན་གལ་ཏེ་ཁྱེད་རང་ཀུན་སློང་པོ་ཀར་བཙོག་པོ་ཁུར་ཏེ་ཡོད་ན་ད་འདི་སྐོར་ལ་ངས་དེ་ཡང་ན་སྔ་ལ་མང་པོའང་ཞུས་པིན། དཔེར་ན་ངེད་ཅག་སུ་གཅིག་གིས་འོ་ད་མི་མཐོང་ས་ལེབ་བན་པོ་ཅིག་འོ་མི་ནང་པ་ལ་ཁ་འདོན་དགེ་སྦྱོར་སྐྱོར་མཁན་བཅོས་ན། ཨེ་ནི་ཅི་ནོག། ཀུན་སློང་པོ་ཁོ་ངན་པ་ཁུར་ཏེ་ནོག། འོ་ཁོ་མིས་ང་ཆོས་པ་ཁོ་ཆོས་པ་ཡིན་ནོག་པ་དྲག་པོ་འདུག་པ་མ་ངད་ཅན་འདུག་པ་ལྟོས་སང་ཁ་འདོན་ག་ཟུག་སྐྱོར་འདུག་བསམ་སྟེ་ཨི་ཟུག་ང་རྒྱལ་ཁུར་ཏེ་ང་ཏང་དེ་ནི་ག་ཁ་འདོན་དགེ་སྦྱོར་བཅོས་ན་ཅི་ནོག། ཁོ་ཚོགས་བསོད་ནམས་བསགས་ཅེས་སི་དོན་དག་ག་ཁ་འདོན་དགེ་སྦྱོར་མ་སྐྱོར་ཀྱག། ཁོ་རང་མི་དྲག་པོ་ནང་ཁོ་རང་མི་ངད་ཅན་འདུག། ཁོ་རང་མི་པ་དྲག་པོ་ཆོས་པ་འདུག། འོ་ཟུག་ཀུན་སློང་འོ་ཟུག་པ་སང་དོན་དག་ག་མི་ང་ལྟས་ཏེ་ཁ་འདོན་དགེ་སྦྱོར་སྐྱོར་རེ་ཀྱག། ད་དེ་ན་ཙོགས་ལ་བར་བར་ལ་ང་ཏང་ཨེ་ནི་ཆང་ཚེས་བཟང་དུས་བཟང་ངོ་ལ་ཆང་ཨ་རག་སྤང་མཁན་ངོ་ནི་མི་ཚང་མའི་མདུན་ལ་བཤད་དིན་ཆ་རུ་བ་ལ་ང་འདི་ཟུག་བཅོས་ང་འདི་ཟུག་བཅོས། འོ་ད་དེ་ཚང་མ་ང་རྒྱལ་གྱི་དབང་དུ་ཆ་ན་ཨེ་ནི་དེ་དགེ་བ་འགྱུར་རེ་དང་འགྱུར་ར་མེད་ཟེར་མཁན་པོ་ཐེ་ཚོམ་ཟེར་ནོག། དག་ས་འདི་ན་ཅི་གསུངས་སུ་འདུག། གནས་སྐབས་དགེ་བ་ལྟར་སྣང་ཡང་། བསྔོ་དང་འདུན་པས་བསླད་པ་མང་། ཡིན་ན་ཟུག་གི་ལྟ་ན་དགེ་བའི་ཚོགས་རེ་ཅོ་མཁན་ཡོད་ན་ཡང་གལ་ཏེ་ཁོའི་ཀུན་སློང་ངན་པའི་དབང་གིས་ཡང་མེད་ན་མཇུག་ཏུ་བསྔོ་བ་དང་སྨོན་ལམ་ངན་པའི་དབང་གིས་ཨེ་ནི་ཡང་དགེ་བ་ཡིན་ན་ཡང་མི་དགེ་བའི་ཕྱོགས་ལ་འགྱུར་ཅེས་སི་ཉེན་ཁ་ཡོད་དེ་ནོག་གསུངས་ཏེ་ནོག། དཔེར་ན་གསུངས་ཏེ་ནོག། ད་དེ་དཔེ་མ་བདེ་མོ་བོར་ར་མཛད་དོ། མཆོག་ཏུ་ངར་བའི་གངྒཱའི་ཆུ། རྒྱ་མཚོར་འདྲེས་ན་ཁ་བར་འགྱུར། ཡིན་ན་ཟུག་གི་ཆུ་མོ་གངྒཱའི་ཆུ་གལ་ཏེ་ན་བདེན་པ་ཡན་ལག་བརྒྱད་ལྡན་གྱི་ཆུ་མ་དྲག་པོ་ཡིན། ཆུ་མངར་མོ་ཞིམ་པོ། འོ་དེ་ནས་ང་ཏང་འཐུང་ན་གྲོད་པ་མི་གནོད་ཅེས་དང་ཧ་ཅང་དེ་ནས་ལུས་ལ་བདེ་བ་འདྲེན་ཅེས་སི་ཆུ་དྲག་པོ་ཡིན་ཟེར་ར་ནོག་ད། ཡིན་ན་ཡང་བན་ཅིག་ན་ཁོའང་བབས་ཏེ་བབས་ཏེ་ཡོངས་ཏེ་རྒྱ་མཚོའི་ནང་ལེབ་བན་པོ་ཅིག་རྒྱ་མཚོའི་ཚ་ཆུ་འདྲེས་ཏེ་ཁོའང་འཐུང་འདོད་མེད་མཁན་ཁོའང་འཐུང་ཉན་མེད་མཁན་ཁོའང་ཆུ་བཙོག་པོ་ཨེ་ནི་ག་ཁེ་ཏེ་ན་རོ་ཁེ་ཏེ་ན་འོ་ཞིམ་པོ་མེད་མཁན་རོ་ཁ་བའི་རོ་འགྱུར་ར་ནོག་གསུངས་ཏེ་ནོག། འོ་སོང་པ་སང་ན་འོ་དེ་ན་ཙོགས་ལ་དཔེར་ན་ང་ཏང་འོ་ད་དགེ་བ་ག་ཟུག་སྐྱོར་མཁན་ཅིག་ཡིན་ན་དེ་ན་ཙོགས་ལ་ང་ཏང་ཆོས་སྲིད་ལ་སྐྱོད་ད་མཛད་མཁན་ནི་ང་ཏང་ལ་དྭགས་སུ་ལ་དགེ་འདུན་པ་ཡིན་ན་ཡང་འོ་ཁྱིམ་པ་མི་ནག་ཡིན་ན་ཡང་འོ་ད་དེ་ཙ་ན་ང་ཏང་གོ་མའི་ཀུན་སློང་པོའང་རྒྱལ་ལ། དངོས་གཞི་ཡང་ཆོས་པོ་རྒྱལ་ལ་ཅོས་ཏེ་སིལ་ཅེས། ཐ་མའི་ཀ་འོ་དེ་ནི་ག་བསྔོ་བ་སྨོན་ལམ་ངུ་ནའང་ཆག་མ་བཅུག་པར་བདེ་མོ་ཅོས་ཏེ་བཏོན་དགོས་ཤེས། དཔེར་ན་བར་བར་ལ་ང་ཏང་ཆོས་སིལ་བཏང་ཟེར་ར་ནོག། བསྐང་གསོལ་བཏང་ཟེར་ར་ནོག། དེ་ན་ཙོགས་ལ་བརྒྱ་བཞི་བཏང་ཟེར་ར་ནོག། ཡང་མང་པོ་ཞིག་གིས་འོ་བརྒྱ་བཞི་བཏང་ཡང་བཏང་ཡང་ཅིག་ཆོས་སིལ་བཏང་ཡང་བཏང་ཡང་ཅིག་ཆང་ནང་ཨ་རག་ནང་རམ་ཅི་དང་མང་པོ་འཐུང་བ་འཐུང་འདུག་བ་ལེ། འོ་ད་དེ་ཀ་ན་ཨེ་ནི་དགེ་བ་འགྱུར་རེ་ད་མི་དགེ་བ་འགྱུར་རེ་ཅང་ཟེར་ཤེས་ཤེས་མེད་ཀྱག་ག་ལེ། ཨེ་ནི་བར་བར་ལ་འོ་ཟུག་ཅོན་ཅིག་ཨེ་ནི་ར་རོས་ཏེ་ཨེ་ནི་དཔེ་ཆ་ཚང་མ་མགོ་ལོག་ག་རིག་ཅེས། འོ་དེ་ནི་ག་ད་དེ་ནི་དཔེ་ཆ་སྐྱོར་རིན་སྐྱོར་རིན་ཅིག་ཁོ་རང་གཉིད་ཡོངས་སུ་འདུག་ཅེས། དཔེ་ཆ་སྐྱོར་རིན་སྐྱོར་རིན་ཅིག་དེ་ནི་ཁོ་རང་ཡམ་དོན་ལ་ད་ཅི་ཆོག་ད་ར་རོ་སན་པོ་ཅིག་ཁོ་ང་ཏང་གཟུགས་པོ་རང་གི་གཟུགས་པོ་ལ་རང་རང་དབང་ལེ་བ་མ་ནོག་ག་ལེ། ཆང་གིས་ང་ཏང་གཟུགས་པོ་གཞན་དུ་བསྒྱུར་ཏེ་ཨེ་ནི་ང་ཏང་མཐོང་ཅིག་དང་ནོག་པ་ག་ར་རོས་ཀ་ནི་མི་ངུན་ཁེ་ཏེ་ན་ཨེ་ནི་འགྲུལ་ཙ་ན་གོམ་པ་ཁོ་རང་འཁྱོར་དོ་འཁྱོར་ར་མི་ནོག་ག་ལེ། དུས་རྒྱུན་ན་ཁོ་གོམ་པ་འཁྱོར་ར་མེད་ཀྱག། ཁོ་མི་རྒྱལ་ལ་ཀྱག། ཅང་རྐང་པ་སྐྱོན་ཤོར་ཏེ་མེད་ཀྱག། རྐང་པ་ཐང་པོ་ཡོད་ཀྱག། ཡིན་ནའང་ཆང་ཡི་བཟི་ཡན་པོ་ཅིག་ཨེ་ནི་གོམ་པའང་བདེ་མོ་ཅོས་ཏེ་རྒྱབ་མ་ཡན་མཁན་གྱུར་འདུག་ག་ལེ། ཨེ་ནི་ད་བསམ་བློ་བདེ་མོ་ག་ན་འཁོར་ཡིན། འོ་ད་ཆོས་སི་མགོ་མཇུག་ཚང་པའི་ག་ན་ཅོན། བསྔོ་བ་སྨོན་ལམ་ངོ་བདེ་མོ་ཅོས་ཏེ་ག་ན་བཏོན་ཉན་ཡིན། ཉན་ན་མ་ནོག་ག་ལེ། འོ་སོང་པ་སང་ན་ངས་ནམ་སང་དེ་ཞུས། དཔེར་ན་ང་ཏང་ལ་དྭགས་སི་སྤྱི་ཚོགས་སུ་ནི་ན་ཡང་བར་བར་ལ་འོ་དེ་ནས་ང་ཏང་ཆོས་སིལ་ཙ་ན་ཆང་མང་པོ་བཀོལ་ཅེས། འོ་དེ་ན་ཙོགས་ལ་བརྒྱ་བཞི་དང་ཡང་འོ་སྐ་སྐུ་རིམ་མཛད་ཙ་ན་ཆང་ནང་འོ་ཟུག་གི་ང་ཏང་ཨ་རག་རམ་ཟེར་ར་ཙོགས་ཨེ་ཟུག་མང་པོ་བཀོལ་ཙ་ན་ཨེ་ནི་དེ་ཚང་མ་སྨྱོ་ཆུ་ནོག་ག་ལེ། ག་མི་མ་སྨྱོ་ཀ་ནི་མི་ཡ་སྨྱོ་ཅིག་བཏང་སྟེ་ད་ཁོ་བ་ཆོ་ག་ཞིག་བཏང་བཅུག་གེ་ན་ཁོ་བ་ཆོས་ཤིག་སིལ་བཅུག་གེ་ན་རྒྱལ་ལེགས་ཆ་མ་ནོག་ག་ད་ལེ། བདེན་པའི་ཆ་མ་ནོག། ཁོ་རང་ཉེས་དམིགས་བསགས་མ་ཟད་ཨེ་ནི་སྦྱིན་བདག་ཉེས་དམིགས་བསགས་ཅེས་སི་ཉེན་ཁ་ཡོད་དེ་ནོག་ག་ལེ། སོང་པ་སང་ན་ནམ་སང་ང་ཏང་བསྐང་གསོལ་ཆོས་སིལ་འོ་ད་དེ་ངུན་ལ་ཏན་ཏན་ཏིག་ཏིག་ཅོས་ཏེ་ཧ་ལེ་དེ་ནས་ཀ་བདེན་པའི་ང་ཏང་སྐྱེམས་ངུན་མ་བཀོལ་དགོས་ཤེས་པོ་མ་ཁག་ཅན་ཡིན་ཀྱག། འོ་སོང་པ་སང་ན་ད་དོན་དག་འོ་དག་ས་འདི་ཀ་གནས་སྐབས་དགེ་བ་ལྟར་སྣང་ཡང་བསྔོ་དང་འདུན་པས་བསླད་པ་མང་ཟེར་པོ་ཅིག། འོ་ད་འདྲ་ཆགས་པོ་དགེ་བ་ཙོགས་མཐོང་ཡོད་ན་ཡང་ཡང་ཀུན་སློང་པོ་ངན་པ་ཡོད་ཅེས་ཡང་ན་མཇུག་ཏུ་བསྔོ་བ་སྨོན་ལམ་ཆ་ཚང་ཅིག་མ་བཅོ་ན་ཨེ་ནི་དེའང་ཡང་དགེ་བའི་ཕྱོགས་ལ་འགྱུར་རེ་དང་འགྱུར་ར་མེད་ཐེ་ཚོམ་ཆ་རུ་མོལ་ཏེ་ནོག། འོ་མཆོག་ཏུ་ངར་བའི་གངྒཱའི་ཆུ། རྒྱ་མཚོར་འདྲེས་ན་ཁ་བར་འགྱུར། འོ་དེ་གསུངས་ཏེ་ནོག། སོང་པ་སང་ན་ད་ང་དོན་དག་ག་འོ་ད་དེ་རིང་ང་ཏང་ཤོ་ལོ་ཀ་གསུམ་པའི་ནང་གཙོ་བོ་འོ་ལས་རྒྱུ་འབྲས་སི་སྐོར་ལ་གསུངས་ཏེ་ནོག། སོང་པ་སང་ན་ང་ཏང་ལས་རྒྱུ་འབྲས་ལ་ཡིད་ཆེས་ཀྱི་དད་པ་སླེབས་ཏེ་ལས་རྒྱུ་འབྲས་ལ་འོ་ད་ཚུལ་བཞིན་དུ་ང་ཏང་ སྲུང་ཅེས་སྐྱོབ་ཅེས་ལས་རྒྱུ་འབྲས་ཚུལ་བཞིན་དུ་བསྟེན་དགོས་ཤེས་པོ་མང་སྟེ་ང་ཏང་ཁག་ཅན་ཡིན་ཀྱག། སོང་པ་སང་ན་ཚང་མས་དེ་ཀུན་ལ་ཐུགས་སྣང་མཛད། ད་བདེན་པའི་དེ་ནི་ང་ཏང་སློབ་སྦྱོང་པོ་ཆག་མ་བཅུག་ག་མཛད་དགོས་ཤེས་པོ་མང་སྟེ་ཁག་ཅན་ཆ་ནོག། སོང་པ་སང་ན་དེ་རིང་འདི་ཀ་ཚང་པོ་རིན། ཚང་མ་ལ་ཐུགས་རྗེ་ཆེ།